ग्रीन ग्रीन पूरा देखा कौन आमे कौन भाग्य चेकपोस्ट धुआं एरिया पूरा धुआं विधानपुर आस बुझे मो रास्ता कौन सिमु तो आसने के बाद हाँ बुझे ना आसु गुलुला खाई जावा तू बांड गोटे कुकुड़ा नहीं जाए खाइबा कुकुड़ा नहीं
ବସିବନି ଗାଡ଼ି ଆଉ। ଟୋଟାଲି 1 ନମ୍ବର 2 ନମ୍ବର ରେକର୍ଡିଂ ଛାଡ଼ୁନାହାନ୍ତି। ନାନି ଲୋକଟା ପୁରା ବୁଡ଼ିଗଲାଣି ନା କ'ଣ? ଭାଇ ଚାଲିଲେ ସମସ୍ୟା ଅଛି। ଏପଟେ ଗଳି ଯାଏ କି?
नाटक ही वो ଭୂକମ୍ପ ହେଲେ ପଥର ଘଟି ଘଟି ଯାଏ ଛଡ଼ ଧନ ଆପଣ ଏଇଖିନା ଏତେ ଗଛରେ ବୁଲି ପଡ଼ୁ ଭାଇ ଜୋତା କାହେଲେ ତ ନେଇଯାଉଛନ୍ତି ଜୋତା ନିଅ ତାର ମାରା କାଟି ପକେଇଲେନି ମୁଁ
ପିଟି ଦେଲା